ବଢ଼ଲ କେନ୍ତା, ଭଲ୍ ଅଛେ କେଁ? ଏ ଗୁଟେ ଦେଖୁନ୍ ସେଟା। नहीं, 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 सारुण के यहाँ कुछ तो गड़बड़ है। जरूर कोई ना कोई। ହଁ? ଏବେ କାଇଁ ଫାଟବା? ନାଇଁ ଫାଟେ ଏଇଟା? ଫାଟିଲେ କାଇଁ ଫାଟବା? ନାଇଁ ଫଟୋ, ନାଇଁ ଫଟୋ ଭାଇ। ନାଇଁ, ନାଇଁ, ଶୁଣ, ଶୁଣ, ଶୁଣ ତ ଭାଇ। କାଣା? ହେନ୍ତି ଫଟୋ। ଫଟୋ ହଉଛେ ବୋଇଲେ ନେଇକି ଯିବ। କାନ୍ତା କରି ନେମି ହୋ, 5 ଲାଖ ଟଙ୍କା ନେଇଯିବି। ଏଇ, ନାଇଁ ଶୁଭାର୍ କାଁ? ନାଇଁ ଶୁଭା। ଏ, ଫଟାଲେ ନେଇକି ଯିବ ବାଧ୍ୟ। ଏ, 5 ଲାଖ ସିନା ନେଇକି ଯିବ। କେନ୍ତା ନେଇକି ଯିବ 5 ଲାଖ? ସେଉ କାଣା? ପଚା ଅଛି ହୋ। କିଏ ଦେସି କାଁ? ପଚା। अब तू गया, देख, तेरी औकात मैं दिखाता हूँ तुझे। କେନ୍ତା କିଏ ଦେସି? ମୁଇଁ 5 ଲାଖ ସିନା ନେଇକରି ଯିମି। କେନ୍ତା ଯେ ଫଟେଇ ନେବ କାଁ? କିଏ ଦେବା ପଇସା? କେନ୍ତା କରି ଚିପିଲେ ସିନା। କେନ୍ତା କିଏ ନେସି? ଆର୍ ଗୁଟେ ଦେଖୁଛେ ରହ। ଓଏ, ଚାଲ। କାଣା? ପାଗଲ ହେଲ ନା? ନାଇଁ ଶୁଭା। ସେଉ କାଣା, ସେଉ କାଣା? କିଏ ନେବା ଏଟା? ଯେ ମୁଇଁ ତ ନି ନିଆ, ଯେ ନଉ କି ନି ନଉ। କେନ୍ତା ବାଧ୍ୟ ନେବ ଏଟା, ପଇସା ବାଧ୍ୟ ନେବ। ମୁଇଁ କେନ୍ତା କରି ନେମି? କେନ୍ତା ନେଇଯିବ, କିଏ ଫଟାବା ଏଟା ବା? ପାଚି ଯେ କେଁ? ଫଟା ଶୁନ। ଠିକ୍ ଅଛେ, ମୁଇଁ ଯାଉଛେଁ। ଓଏ, କାଇଁ ଯିବୁ? ଘରକେ ଯିମି। କାଇଁ, ପଇସା ଦେ ଆର୍ ଯିବୁ ବାଧ୍ୟ। ପଇସା ନି ନା ମୋର୍। ତାହେଲେ ନାଇଁ ଯିବୁ ବୋ। ପଇସା ନି ନା ମୋର୍। ତାହେଲେ ପଇସା ନାଇଁ ଦେବୁ। ପଇସା ଦେବ କି ନାଇଁ? ନି ଦେ, ହେଟା କାଇଁ ପଇସା ଦେମି? ତାହେଲେ ନାଇଁ ଦେବୁ ବେ। ଏ, ଓ, ପଚା, ପଚାଟା କେନ୍ତା କରି ପଇସା ଦେମି ହୋ? କାଇଁ, କତେ କେ ଫଟା ବୋଲୁଥିଲା? ଫଟା ବୋଲୁଥିଲା? କେନ୍ତା କରବ ଯେ ନି ଦେଲେ ପଇସା? କେନ୍ତା କାଇଁ ନାଇଁ ଦେବୁ? ତୋର ବାଡ଼ି ଛିଡ଼ି ଯିବା ଏଇନେ। ବୁଝଲୁ? ବାଡ଼ି ନି, ବାଡ଼ି କାମ ନି ଦେବାର ମୋର୍ ଦିହେଁ। ବାଡ଼ି ଯେତେ ପିଟଲେ ବି ବୋଲୁଛ ବୋଲେ। ବାଡ଼ି ନାଇଁ ମାନେ। ବାଡ଼ି କାମ ନି ଦିଏ ମୋର୍ ଦିହେଁ। କାମ ନାଇଁ ଦେବେ।